ନା, କୋନ୍ ବାଟେ ଯିବୁ ନା ବାଟ? ବାଟ? କୋନ୍ ବାଟେ ଯିବୁ ନା? କୋନ୍ ବାଟେ ଯିବୁ ନା? ଏ ଶିବାନୀ ମନ ରାନୀ। ଭୟଙ୍କର ଭିଡ଼ ଗୋଟେ, ଯାତ୍ରା ଏଟା, ମସ୍ତ ଅଛି। ଦେଖି ଦେଖା ଗାଇସ୍, ଭୟଙ୍କର ବି ଗୋଟେ ଭିଡ଼ ଆଛେ। ମୋର୍ ତ ଜାଗା ନାଇଁ ଧରଲା ପରା। ଲୋକକେ ଦେଖତେ ରହ ବାସ୍, ଭୟଙ୍କର ଭିଡ଼ ଆଛେ ଏତି ଗୋଟେ। ଓ ମଛି ପରା ଆଛେ, ଭୟଙ୍କର ଆଛେ। ଦେଖା, ଇ ଗୋଟେ ରଥ ଆଛେ। ହଜାର ହଜାର ପୁରା ଉମରକୋଟ ବଜାର ରଥଯାତ୍ରା ଦେଖବାକେ ଆଇଲେ ଯେ। ପ୍ରଭୁ, ହେ ପ୍ରଭୁ। ହେ ହରି ରାମ କୃଷ୍ଣ ଜଗନ୍ନାଥ। ଦେଖା, ପୁରା ଯାତ୍ରା ଏକା। ହାୟ ରେ ଚୁଲବୁଲି ମୋର। समझ रहे हो? समझ रहे हो आप? କେନ୍ତା ଆଛେ ସାମନେ ଆଇଲି ଗୋଟେ। ଗୋଟେ ଡାଙ୍ଗି ରାଶି କୁଡ଼ା କୁଡ଼ା ଇ ଗୋଟେ ଆଛେ। ତତେ ନେଇ ଯିମି ମୋ ରାନୀ କରି ଧନ ଖଇ। ଭୟଙ୍କର ଆଛେ। ଦେଖିଛି ମୁଁ, ଜାଣିଛି ମୁଁ। ପୁରା ଡାଙ୍ଗି ରାଶି କୁଡ଼ା କୁଡ଼ା। ଆମେ ଆଇଲୁ ଗୋଟେ ଯିବୁଛେ। ଦେଖା, ଭୟଙ୍କର ହାଟ ବଜାର। ଆଇଲା ତ ହଜାର ହଜାର। ଉମରକୋଟ ଆଇଲୁ ଆମେ ରଥଯାତ୍ରା ଦେଖବା କାଜେ। ଭୟଙ୍କର ଲୋକ ଆଇଲା ତି ବଟେ, ଦେଖ ଦେଖା। ଏପଟେ ଦେଖତେ ରହ ବାସ୍। ଏପଟେ ଲୋକ ଗାଦା ଗାଦା ଆଛେ। ଦେଖା, ଭୟଙ୍କର ଲୋକ ଆଛେ। ଗାଡ଼ି ଘୋଡ଼ା ମିଶେ ଟାକ ହୋଇ ଯାଇ ଆଛେ। ଦେଖତେ ରହ ବାସ୍। ଏପଟେ ଭୟଙ୍କର ଆଛେ। ଏତେ ତୋ ପାଇଁ ପାଗଳ। ଏପଟେ ଡାଙ୍ଗଡ଼ି ମାନେ ଆଛେ କୁଡ଼ା କୁଡ଼ା। ସାବିଲୋ।